ມື້ນີ້ອາກາດດີ ຫຼືວ່າຝົນມັນຊິຕົກ ລົມແຮງວ່າຊັ້ນ ເອົາຂອງມາວາງໄວ້ກໍປິວໄປເບິດ ຕຽມຂອງໄວ້ວ່າຊິຖ່າຍຄລິບ ປິວໄປເບິດທຸກຄົນ. ມື້ນີ້ເຮົາກໍໄດ້ສິນຄ້າຕົວຢ່າງມາສອງຢ່າງນະຄະທຸກຄົນ. ອັນນີ້ຄືໄດ້ມາລອບເຊົ້າ ແລ້ວກໍຊິມີລອບບ່າຍອີກຕ່າງຫາກ. ມາເບິ່ງຊິ້ນແລກຂອງເຮົາທຸກຄົນ ມັນຄືແຫວນ ເພາະວ່າແຫວນນີ້ເປັນສິນຄ້າທີ່ເຮົາຖະໜັດໃນການຣີວິວນະຄະທຸກຄົນ. ເນຍ ພໍໃສ່ຂຶ້ນນິ້ວແລ້ວມັນກໍງາມຢູ່ເດ. ດຽວເຮົາກໍຊິມາແກະຊິ້ນທີສອງທຸກຄົນ ວ່າເປັນຫຍັງໃນກ່ອງນີ້. ແຕ່ລະມື້ຂອງມາສົ່ງກໍບໍ່ຮູ້ດອກວ່າມັນຄືຫຍັງ ຕ້ອງມາເປີດເບິ່ງເອົາຈ້າທຸກຄົນ. ເຫັນມັນຟົ້ງອອກມາອັນໜຶ່ງກໍຄືແຫວນນະຈ້າທຸກຄົນ ແລ້ວກໍເປັນສ້ອຍຂໍ້ມືແບບນີ້. ສະຫຼຸບກ່ອງນີ້ກໍມີທັງແຫວນ ມີທັງສ້ອຍຂໍ້ມືທຸກຄົນ. ເປັນສ້ອຍຂໍ້ມືສີແດງທັບທິມ. ບອກເລີຍວ່າສ້ອຍຂໍ້ມືນີ້ງາມໆ. ມາຊິໃສ່ບາດນີ້ ຊິໃສ່ໄດ້ບໍ່ມື້ນີ້? ເອົາທາບໃສ່ຍາມໃດກໍຫຼຸດດາທຸກຄົນ. ບໍ່ເປັນຫຍັງ ຄັນຊິໃສ່ຍາກປານນີ້ບໍ່ຕ້ອງໃສ່ດອກ ເອົາໄວ້ມື້ຍາມໃໝ່ຈັ່ງຊິໃສ່ ເພາະວ່າເຮັດຄລິບກໍຟ້າວໆແລ້ວທຸກຄົນ. ເຮົາກໍຈະມາເບິ່ງວ່າແຫວນມັນຄືແຫວນອະໄລທຸກຄົນ. ລຸ້ນນີ້ກໍເປັນແຫວນທັບທິມ. ມັນກໍມີຄົນຈຳນວນໜຶ່ງເດ້ທຸກຄົນ ຊອບໃສ່ພວກເຄື່ອງປະດັບແບບນີ້. ໜຶ່ງໃນນັ້ນກໍຄືເຮົານີ້ແຫຼະ ຄົນແຕ່ງໜ້າແຕ່ງຕາບໍ່ເກັ່ງ ແຕ່ມັກໃສ່ເຄື່ອງປະດັບເວລາແຕ່ງໂຕ ບໍ່ວ່າຈະເປັນສ້ອຍ ນາລິກາ ແຫວນ ສ້ອຍຂໍ້ມື ອີ່ຫຍັງປະມານນີ້ຈ້າທຸກຄົນ ຫຼືເປັນແບບພວກຕ່າງຫູຈັ່ງຊີ້. ແຕ່ວ່າຖ້າເປັນເຖິງເລື່ອງເສື້ອຜ້ານີ້ໃສ່ແນວໃດກໍໄດ້ ຖ້າການແຕ່ງໜ້າກໍແຕ່ງແບບມົ້ວໆໄປທຸກຄົນ. ແຕ່ວ່າເລື່ອງໃສ່ເຄື່ອງປະດັບນີ້ເຮົາຄືເປັນຜູ້ຊ່ຽວຊານ ເຮົາກໍເລີຍເລືອກທຳໃນສິ່ງທີ່ເຮົາຖະໜັດ ສິ່ງທີ່ເຮົາມັກ ມັນກໍເລີຍຜົນງານມັນອອກມາດີ ເຮົາກໍຂາຍໄດ້ທຸກຄົນ. ດຽວເຮົາຈະໄປທຳຄລິບແລ້ວບຸຍໆ.